ဒီတစ်ခါတော့အရသာလေးရှိပြီအိမ်မှာအလွယ်တကူပဲချက်ပြုတ်လို့ရတယ်ရှမ်းခေါက်ဆွဲချက်နီလေးကိုချက်ပြမှာဖြစ်ပါတယ်ရှင်အခုရှမ်းခေါက်ဆွဲနေလေးစားချက်ကိုစီလေးစားထည့်ပါမယ်နော်စီပူလာပြီဆိုရင်တော့ထောင်းသားလေးစက်တုံချူနေလေးကိုထည့်ပြီးစီးတက်လိုက်မယ်နော် ဒီအောင်ကျမှုလေးတဲ့သွားလောက်ထည့်ပါမယ်။အမြည်လေးနည်းနည်းထည့်မယ်နော်။စီတက်ထားတဲ့ကြက်တုံပြူလေးနွမ်းလာပြီဆိုရင်တော့ပြီးတာတဲ့ခင်းကျင်သီးလေးတွေထည့်လိုက်မယ်။ခင်းကျင်သီးလေးတွေအရေးပြောသွားပြီးတော့အနှစ်ဖြစ်သွားတဲ့အချီချက်ပါမယ်နော်။ခင်းကျင်သီးလေးတွေနည်းနည်းလုံးလာပြီဆိုရင်တော့အသင်းကပိအနှစ်လေး ဆွမ်းလောက်ထည့်လိုက်မယ်နော်။ခင်းကျင်သီးလေးတွေအနှစ်ပုံစံလေးဖြစ်လာပြီဆိုရင်တော့နယ်ထားတဲ့ချက်သားလေးတွေထည့်လိုက်ပါမယ်နော်။ထည့်ပြီးတော့တူတူရောချက်လိုက်မယ်နော်။ချက်သားလေးတွေလို့ကိုကြွက်တာတော့ရေးလေးနည်းနည်းထည့်ပြီးတော့တည်လိုက်မယ်နော်။ရေးလေးကိုမြုပ်တယ်ဆိုအောင်လေးထည့်လိုက်ပါမယ်။ ສະຫນາມແນ່ລောက်ເຕີໄດ້ໃຫ້ໃຊ່ມາတော့ອະນິດເລີ້ແລ້ຢາບີອະສີເລີ້ແລ້ປ່ຽນລາບີໂຊຍເນາະມີເລີ້ໄປປີတော့ຖ້າລະໄລຢາບາບີຊິຄູໂຊຍເນາະອະນັນເລີ້ຍຫ້ວຍແດ່ຊັ້ນຂောက်ຊ່ວຍອະນິດເລີ້ຢາບີບໍເນາະຊັ້ນຂောက်ຊ່ວຍແນ່ດ້ວຍຜັດຊາບໍ່ໃຈຢູ່ປຶກຢູ່ລູລົງມາບໍເນາະໃຈຢູ່ປຶກຢູ່ລີ້ວ່າຈະတော့ປິ່ນມາບໍເນາະຫມິ້ວເລີ້ດີຖັດຕ
จะตากะรอ6ยูลีเนี่ยแลเป็นยูลีดิไปตกทาบาเลยเนาะพี่เนาะจะต้องอยู่ทาไปไอ้ถ่าดาลีน่ะตัดหลอกแท้ไล่ไปมั้ยရှင်ရှက်ခောက်ဆွဲစဖို့အတွက်ပြောရတော့ဒီရက်ခောက်ဆွဲပဲလို့ပေါ့เนาะဆိုလေးကိုပဲတုံးထားလိုက်တယ်အခုအဆိုလေးကိုတော့ရင်းနေနေစိမ့်ထားလိုက်တယ်ပေါ့เนาะပြီးကြရင်ရင်းလေးနေနေပြုတ်လိုက်မယ်ဒီလေးဆူလာပြီဆိုရင်ရက်ခောက်ဆွဲပဲလေးထည့်ပြုတ်လိုက်ပါမယ်เนาะ5 มินิတ်လောက်ပြုတ်ထားပြီးဆန်းခေါက်ဆွဲပက်လေးတွေပျော့လာပြီဆိုရင်စကားလေးနဲ့ဆက်ထားပြလိုက်ပါเนาะပြီးွားရင်စကားလေးနဲ့ဆက်ပြီးရေလေးနဲ့ရေအေးလေးနဲ့ပေါ့เนาะပြန်စေးထားလိုက်ပါเนาะနောက်မဆိုရင်ခေါက်ဆွဲပက်လေးလုံးထွေးွားมาจောက်လို့ပါရှင်ဟိုဆန်းခေါက်ဆွဲနဲ့တွဲစားဖို့ချက်တော်မျိုးစီချက်လေးချက်ပါမယ်เนาะရေဦးဆုံးစီလေးထည့်ပါမယ်စီပူလာပြီဆိုရင်เนาะချက်တော်မျိုးလေးထည့်ပြီးစီချ
ตัวนี้จะซ้อนเอาเทไรไหมเนาะจะมาแน่นี่ปูมือตัวเอาเนาะ ฉันเข้าใจว่าใส่นี่มาลูซ่าเข้าใจด้วยเช่นกันที่จะต้องผิวเย่ที่นั่นนี่เย่ที่นี่นั่นนี่ใส่ไหนไม่บ่เนาะอยู่ไหนซาลีจะซ้อนเอาเทไรไม่บ่เนาะซาลีจะซ้อนเอาเทไหมเอ้ยเฮียดิวฉันเข้าใจลูกเดนี่อามาเสบียอเทปีแล้วเขาจะเอาปุ๋ยซ่าเก่ามาใช่เอ้ยเรื่อยๆซาเปียวบ้างไหมเนาะเยซูลาวิโซเอ้ยเรื่อยๆเทบ้างไหมเอ้ยว่าการเราคนละข้างอย่างเลยเว้ยตรงนั้นอะไรไปใช่ อากูฉันเข้าใจลิซาบอกด้วยเป็นยาบ้างไหมเนาะฉันเข้าใจแบบนี้เทบ้างไหมพี่เนาะอยู่ลิเทบ้างไหมใช่พี่เนาะฉันเข้าใจเชตาร์เนี่ยลิบ้างเนาะฉันเข้าใจเนี่ยลิเทบ้างไหมพี่เนาะซีเจชตาร์เนี่ยซีมวยลิเทบ้างไหมใช่พี่เนาะจะต้องผิวเนี่ยนั่นนั่นเป็นเซนทาร์เนี่ยสีลิบ้างเนาะอะไรที่จะสอนเราเทอะไรไหมใช่พี่เนาะมีเบลลิเทบ้างไหมใช่ ฉันเข้าใจเนี่ยด้วยภาษาวอลไลภาษาโซมองยิ่งเจริญเทไหมเป็นเงินใหญ่เลยเนี่ยเทไหมเนาะพี่เนาะอาศัยสายเนี่ยดูอีกตัวการเราพยายามอยู่ที่จอดีเนี่ยเป็นไงมาบอกอาศัยเนาะสายเนี่ยจะเก่าเนี่ยฉันเข้าใจดีอย่างแบบนี้ใช่คุณจะรู้ใช่เนาะสายเนี่ยจะเก่าเนี่ยฉันเข้าใจดีอย่างแบบนี้ใช่